ຕອນເຊົ້າມື້ນີ້ຜູ້ຂ້າໄດ້ມາທ່ຽວພະຍາເຕົາງອຍ ບ້ານເຕົາງອຍເດ້. ມື້ນີ້ມາຍັງບໍ່ເຫັນແຂກບ້ານແຂກເມືອງເດ້. ຕອນເຊົ້າໄດ້ມາແຕ່ເຊົ້າມື້ນີ້ ບັນຍາກາດງຽບໄດ໋ມື້ນີ້ ຕອນເຊົ້າເນາະ ຍັງບໍ່ຮອດ 2-3 ໂມງ. ຜູ້ຂ້າມາເວລາ 7 ນາລິກາຕອນເຊົ້າເນາະ ມັນກໍເລີຍຍັງບໍ່ມີໃຜ. ຕອນເຊົ້າໂມງນີ້ກະມີຮູບປັ້ນພະຍານາກໃຫຍ່ເດ້ ພະຍານາກໃຫຍ່ໃນໝ່ອງນີ້. ເຂົາເຈົ້າກໍມີປ້າຍອັນຕະລາຍພຸ້ນເນາະ ຫ້າມລົງຫຼິ້ນນ້ຳເດ້ ປ້າຍເພີເລີຢູ່ ປ້າຍເພິ່ນຫ້າມລົງກິນນ້ຳໄດ໋. ຍາມນີ້ເຂົາເຈົ້າຫ້າມລົງກິນນ້ຳແລ້ວ ມີປ້າຍມາຕິດໄວ້ ແຕ່ເກົ່າບໍ່ໄດ້ມີເດ້ ມື້ນີ້ມີ. ອັນພະຍານາກກໍຄືແທ້ ຜູ້ຍິງທ່ຽວເປັນຕາຢ້ານແທ້ ບໍລິເວນອັນທີ່ທ່ອງທ່ຽວຂອງບ້ານເຕົາງອຍ ຫຼືວ່າສະພານເຫຼັກຄັກທິວທັດນີ້. ຕອນເຊົ້າໄດ້ບຸກຂາມາມື້ນີ້ ບັນຍາກາດງຽບສະຫງັດ ໄດ້ຍິນແຕ່ສຽງນົກຮ້ອງ ວ່າງ່າຍໆ. ອັນຫຼຽວໄປທາງນີ້ກໍເຫັນງູໃຫຍ່ແລ້ວເຕີນເທີນຢູ່ ງູປັນງູໃຫຍ່ ບັກໃຫຍ່ໜຶ່ງໄດ໋ ງູໃຫຍ່ເພິ່ນກໍໄດ້. ທາງນີ້ກໍເຫັນຄືໄດ້ຜູ້ເຕີນເທີນຄືກັນໄດ໋ ງູໃຫຍ່ ພະຍານາກໃຫຍ່ ບໍລິເວນພະຍາເຕົາງອຍ ບ້ານເຕົາງອຍມື້ນີ້. ນ້ຳພຸງກໍຫຼາຍເດ້ມື້ນີ້ ນ້ຳຂຸ່ນ ນ້ຳຂຸ່ນ. ຕາເວັນກຳລັງຂຶ້ນເດ້ຜູ້ ຕາເວັນກຳລັງຂຶ້ນ. ຜູ້ຂ້າປານທອງຄຳໄດ້ມາຍ່າງເວົ້າຍ່າງຈາ ນານແລ້ວເນາະ ບໍ່ໄດ້ມາບໍລິເວນສະພານເຫຼັກອັນນີ້. ມື້ນີ້ກໍເລີຍເອົາພາບສວຍງາມມາໃຫ້ເບິ່ງ ວ່າງ່າຍ ອັນສະພານເຫຼັກ ສະພານເຫຼັກ ຂ້າມໄປບ້ານເຕົາງອຍໄປ. ຝັ່ງທາງຫຼັງຜູ້ຂ້າພີ້ ເປັນນ້ຳພຸງ ບ້ານນ້ຳພຸງສາມັກຄີເດ້ ບໍ່ແມ່ນບ້ານເຕົາງອຍເດ້. ຢູ່ຄົນລະພາກຫ້ວຍ ວ່າງ່າຍ ຫຼືວ່າພາກຝັ່ງນ້ຳພຸງ. ນີ້ກໍຄືເປັນໝ່ອງພະຍາເຕົາງອຍລະໝ່ອງນີ້. ໃຜຢາກໄດ້ຂອງດີ ຢາກໄດ້ຫຼຽນຫຍັງກໍຫັ້ນລະ ໃນສາລາແຫຼມໆນັ້ນລະ ໄປຂໍພອນຫັ້ນ ຫຼືວ່າໄປເອົາຫຼຽນ ຫຼຽນເຕົ່າກໍ ຫຼຽນພະຍາເຕົາງອຍກໍໄດ້ຫັ້ນລະ ມີ. ອັນນີ້ກໍ ອັນນ້ຳພັດແຮງເດ້ຜູ້ ອັນສາລານີ້ຈົນອຽງເດ້ຜູ້ ຈົນອຽງຂຶ້ນພັງຫຼາຍເຕີບເດ້ ນ້ຳພັດແຮງ ນ້ຳພັດແຮງ. ປົກກະຕິສາລານີ້ບໍ່ອຽງປານນີ້ໃດ໋ ສາລາລອຍນ້ຳ. ອັນນີ້ນ້ຳພັດແຮງ ນ້ຳມາແຮງເນາະ ສາລາຈົນອຽງ ເບິ່ງແລ້ວ ນ້ຳຂຸ່ນແຮງເດ້ ມັນນ້ຳຫຼາຍ ນ້ຳຫຼາຍ. ບໍລິເວນນ້ຳພຸງບ້ານເຕົາງອຍ ນ້ຳຫຼາຍເດ້ ມັນນ້ຳຫຼາຍນ້ຳແຮງ. ຖ້າແມ່ນຝົນຕົກແຮງຊິແຮງກວ່ານີ້ ອັນນີ້ຝົນບໍ່ໄດ້ຕົກເລີຍ ຮູ້ສຶກວ່ານ້ຳກະຢາກຂຸ່ນຢາກແຮງຢູ່ໃນນ້ຳກໍໄດ້. ນີ້ກະສະພານນີ້ຄັກງາມແທ້ໃດ໋ ສະພານນີ້ ສະພານນັ້ນບ້ານເຕົາງອຍ ຫຼືວ່າພະຍາເຕົາງອຍນີ້ ສະພານພະຍາເຕົາງອຍ ໝ່ອງເປັນຂ້າມໄປບ້ານໄປວັດພຸ້ນລະ ຂ້າມໄປວັດບ້ານເຕົາງອຍເນາະ. ອັນນີ້ກໍຄືເປັນສະພານຂ້າມບ້ານເຕົາງອຍ. ອັນນີ້ກໍຄືໄປ ອັນ ເບິ່ງພະຍາເຕົາງອຍໃຫຍ່ ວ່າງ່າຍໆ ເຕົ່າໃຫຍ່ ເຕົ່າໃຫຍ່. ນີ້ແຫຼະສະພານຄັກ ສະພານງາມ ສະພານບ້ານເຕົາງອຍ ຂ້າມນ້ຳພຸງ.